መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ለትና ዒድ መብሩክ ዲብ እምብል፣ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከክማሉ ምሰልፍ ክሉ አርእስ አክባር። መዐምረት ጀራዲን ምዴርየት ከርከበት ጠለባት ድዋርም እግል አታማም እብ ነሻጥ ከድሞ ክምሰል ህለው ሐበረው። ዲብ ዐድ ተከሌዛን ለዳላ መክዘን ድንሽ ወጂብ ዲብ መሕገዝ ሐረስቶት ሐል አምጸአ። ዲብ አቅሊም ግብለት ሳምን ዓዳት ወርያደት ደረሰ ገብአት። ምን አክባር ካርጅ፣ አምሪካ ወእስራኤል ዲብ መርከዝ ነውየት ኢራን ናታንዝ ህጁም ክምሰል ወደየ ተሐበረ። አምሪካ እግል ድወል ኢማራት፣ ኩዌት ወእርዱን ጽዋር እግል ተአዝበ ዲበን ቀረረት። ሕኩመት ስዌስራ ዲብ ዐስከርያይ መናፍዕታ ለልውዕል ሚዛንየት እግል ተአስብት ዲብ ምጅልስ ደውለታ ጠለብ ቀደመት። ምን አርእስ አክባር ተፋሲል አክባር። ዲብ ምዴርየት ከርከበት ጋድሞታት መሓዛት ባርካ ወሳዋ ዲብ ዐማር ሐምለ ወፍሬታት ለትፈረረው ሐረስቶት እተዮም እንደ ዐበው ጠለባት ድዋሮም ወምን ወኬን እግል ለአርትዖ እብ ነሻጥ ወራታቶም ዲብለ ወዱ ዲቡ ለህለው እዋን፣ ምስል ጅሁዳቶም ወህደፎም ለትትመጣወር ሰዳየት እግል ትግበእ እግሎም ጠለብ ቀደመው። ምዴርያቶም እግል ሐርስ መስኖ ለትናስብ ክምሰልተ ለሐበረው ሐረስቶት፣ እብላ ወደዋ ጀርቤ ወወዱ ለህለው ጅህድ ለትፈናተ ሐመሊት ወጣፍ እንደ ዐመረው ዲብ ዐዳጋታት ቀድሞ ወመጃል ሽቅል ከስቶ ክም ህለው እንደ ሐበረው፣ እብ ሰበብ እጃር አራዲ ለመጽእ ድሁር እተይ ምኑ ለለአድሕን ወቃኑናይ ወራታት መትነፍዖት አርድ እግል ልታብዖ ለሰደ ምስዳር እግል ትትነሳእ ትፋነው። መስኡል ውሕደት እቅትሳድ ዐማር አሰይድ ገብረልኡል ዮውሃንስ፣ ዲብለ ምዴርየት ለህለው መዐምረ ጀራዲን አጅሀዞት ሐምሌ እግል ለአክዶ ወአብካት ሽቅል እግል ክልቀት ዶሮም ወዱ ክም ህለው፣ ዐደድ መዐምረት ህዬ ምን ወክድ ዲብ ወክድ ለዐበ ክም ሀላ፣ ለልትቀደም አስእለት በሊስ ለለህይብ ወአፍረዮት ለለአትናይት ምስዳር ክምሰል ለአትሐዜ ተሐሰበ። መስኡል መክተብ ሐርስ አሰይድ ነገደ ገብረአብ ህዬ፣ ዲብለ ምዴርየት ዲብ ድምያት፣ ቲፋየት፣ ማኬት ወከጀላይ ለልትበህል ድዋር ሐድ 650 ሄክታር ርሕብ ለቡ 43 ጀራዲን ክም ሀላ ሐቆለ ሐበረ፣ ምስል ለሀለ ጠለባት ሐርስ እብ ዕጹፋት ክምሰል ለዐቤ ለቡ ደማነት ሸርሐ። ለሐረስቶት ዲብ ደንጎባ፣ ዲብ ምዴርየት ከርከበት ለሀላ ጀዋእዝ ሐርስ መስኖ እብ ዋጅብ እንደ ዐመረው፣ እብ ዲብ መናፍዕቶም ወመናፍዕት ሙጅተመዖም እግል ልውዓል ወዱ ለህለው ጅህድ እት ሀደፉ እግል ልብጻሕ፣ ሰዳየት ምነት ወብዕድ እግል ትግበእ እግሎም ወእግል ልሕረሶ ወልዝርኦ ዲቡ ለቀድሮ አራዲ እግል ልትሀየቦም ፋነው። እት አቅሊም ዐንሰበ ምዴርየት ዐድ ተከሌዛን ለዳላ መክዘን በጣጥስ ወጂብ ሐረስቶት ምን ቅሩብ ሕሩይ ዘርእ እግል ልርከቦ በክት ክምሰል ከልቀ ተሐበረ። መስኡል ውሕደት ሐምለ ወፍሬታት አሰይድ ከሰተ ጎይትኦም እተ ቀደመየ ሐብሬ፣ ዲብ አቅሊም መክዘን ዘርእ ድንሽ ሰበት ጋብእ ዐላ፣ ሐረስቶት ምን አቃሊም ግብለት ወግብለት ለመጽኦ ክም ዐለው እንደ ሐበረ፣ እትለ መደት እለ ላኪን፣ ምስል አጀዞት መክዘን ዲብ ዐድ ተከሌዛን ለመሕገዝ ሐል ክም ረክበ አብርሀ። ውዛረት ሐርስ በጣጥስ ወጂብ እንደ አትባዝሐት እግል ሐረስቶት እንደ ዋዘዐት እተይ ሐርስ እግል ልዕቤ ከድም ክም ህሌት ለሐበረ አሰይድ ከሰቴ፣ ዲብ አቅሊም ዐንሰበ፣ ግብለት ወምግብ እግል በጣጥስ ለናስብ ድዋር እንደ ተአመረ በጣጥስ ወጂብ ክምሰል ለአፈሬ እንደ ሐበረ፣ ዲብ ምዴርየት ገለብ ለገብአ ጀርቤ ፍገሪት ሰኔት ክምሰል ትረከበት ምኑ አፍሀመ። ለትባዝሐ ዘርእ በጣጥስ እብ ሰብ መቅደረት እብ ለገብአት እሉ መታብዐት ሰኔቱ እንደ ተአመረት፣ ዲብለ ትወዘዐ መካዝን ክምሰል አታመ ትሸርሐ። ዲብ ውዛረት ሐርስ በዐል መቅደረት በጣጥስ ወጂብ አሰይድ ተወልዴ አሮን እብ ጀህቱ፣ እብሊ ገብእ ለህላ ዘርእ ድንሽ ናይ አትባዝሖት ወራት እብ ደረጀት ወጠን ምን በረ ለለአቴ 540 ኩንታል ዘርእ እትለ መደት እላ ዲብ ሐድ 8000 ኩንታል እግል ልትወቀል መቅደረት ክም ለህለ እግሉ ሸርሐ። ሐረስቶት እብ ጀህቶም፣ ውዛረት ሐርስ እብለ ትወድዩ ህሌት በርናምጅ ሕፍዘት በጣጥስ ጥዑም እብ ልሔሳ እግል ለአተላልዉ ትፋነው። እት አቅሊም ግብለት ምዴርየት ደቀምሐሬ ዐረዘ እምነ ሐይሊ ወዐዲ ኳላ እብ ገሮብ ወዐቅል ለትበና ደራሳይ ደማነት ወጠን ቱ እበ ትብል ስቅራት ለትነዘመት ሳምን እት ዮም 14 ወ15 ማርስ ገብአት። ለደረሳ መድረሰት መአንብተይት ወካልአይት ደረጀት ለሻረከው ዲቡ ሳምን ጅግረ መደት ማዕሉማት ዓማ፣ ንቃሽ፣ ምህዞ ወሰናዐት ክምሰልሁመ ጅግራታት ፈን ለከምከመ ዐለ። መስኡሊን መክተብ ተዕሊምላ ምዴርየት እተ አስመዐዋ ከሊመት፣ አግደ ሀደፍላ ሳምን ደረሰ ምን ኬን አካዳምያይ ድሩሶም ወህወቶም መቅደረቶም እግል ለአምሮ ወልጠውሮ ክምሰልሁመ ናይ ኖስ ኖሶም ተጃርብ እግል ልትባደሎ መጃል ክልቀት ክምሰልቱ ሸርሐው። መስኡል ተዕሊም ፈርዕ አቅሊም ግብለት ኡስታዝ ህብትዝገ ኪዳነ ብጀህቱ፣ እሊ እብ ደረጀት አቅሳም ወመዳርስ ውቁል ምራድ መትጃጋር ለልትርኤ ዲቡ በርናምጅ ድራሰ ዓዳቶም ወሰዋልፍ ሙጅተመዖም እግል ለአምሮ ለሰዴ እት ረአስ ግብአቱ፣ ናይ ፈን ወገሮብ ብቅዔሆም እግል ልዋቅሎ ለለአትናይት ክምሰልቱ ሐበረ። ዲብ ደንጎባ ለተዐወተያ መዳርስ ጀዋእዝ ነስአያ። አውሐዶት ወአብዝሖት ለእንሰትዩ ማይ እግል ዓፍየትና ለነፌዕ ወእብ ኦሮ እንክሬ ጃንብ ህዬ ለልደምር ሰበት ቱመ፣ ቅያሱ አመሮት ምህም ክምሰልቱ ዲብ ፈርዕ ዓፍየት አቅሊም ዐንሰበ በዐል መቅደረት ዓፍየት ሙጅተማዕ ሻበት ነጃት ዑመር ሸርሐት። ዲብ አምዕል ካፊ ወተብዓት 3.7 ሊትሮ፣ አንሳይት ህዬ 2.7 ሊትሮ ማይ እግል ልስተው ምንማ ልትጠለብ፣ ሓለት ጀው፣ ሓለት ዓፍየት፣ ሜዛን ገሮብ ወዕምር እት ወግም እግል ልእቴ ክምሰል ቡ ሐበረት። ሕዲና ወብዝሔ ማይ እት ገሮብና ልብ ወክልክልኦት ወሐንገል ክም ደምር ለሸርሐት ሻበት ነጃት፣ ሕዲና ማይ መትደውራር፣ ተዓብ፣ ጽምእ ገሮብ፣ ክምሰልሁመ እስክ ሞት ለለበጽሕ መሻክል ዲብ ለህለ እግሉ፣ ብዝሔ ማይ ህዬ መትረባሽ ወድዕፍ ሒለት ለመስል መሻክል ሰበት ቡ፣ ቅያስ ለእንሰትዩ ማይ እብ ዋጅብ እግል ነአምሩ ክምሰል ወጅብ አትአመረት። ካፊ ማይ ስትየት ዕፉይ ገሮብ እግል ንምለክ፣ ናብረ እብ ዋጅብ እግል ልሕቃቅ፣ ሴላት ገሮብና እብ ዋጅብ ወራታቶም እግል ሊደው፣ ናይ ፍቅደት መቅደረትና እግል ተዕቤ፣ ሽዑር እግል ልህደእ፣ ክምሰልሁመ ደቅጥ እግል ልንቀስ ለልብል መናፍዕት ክምሰል ቡመ ዋደሐት። ሕማም ስከሪ፣ ወራይድ፣ ገረንግሪት፣ አዝማ፣ HIV፣ ምዕደት ወእበን ዲብ ክልክልኦት ለቦም አንፋር ዝያድ ማይ ክምሰል ለአትሐዝዮም፣ ውቁል ጨቅጥ ደም ለቦም አንፋር ላኪን ማይ እብ ቅያስ እግል ልስተው ሐቆ አትፋቀደት፣ ድሁር ጨቅጥ ደም ለቦም ላኪን ማይ እብ ብዝሐ እግል ልስተው ሰበት ወጅብ፣ ምስል በዐል ምህነት እንዴ ትፋሀመው ለሰትዉ ቅያስ እግል ለአምሮ መክረት። ብዝሐ ለልሰተ ማይ ዲብ ገሮብና እግል ነአምር እቡ ለእንቀድር ለቀላ በሰር፣ ሕብር ወጅንስ ማይ ርእየት ክምሰልቱ ለሐበረት ሻበት ነጃት፣ ሓለት ሽቅል ወመንበሮ ዲብ ወግም ለአተ አግቡይ ስትየት ማይ መትነፍዖት ክምሰል ልትቀደር እንዶ ሐበረት፣ ወራታት ገሮብና እግል ኢልትደመር እንደ እንጸንሕከ ማይ ስትየት እግል ንልመድ ተሐሰበት። ደዋ ለነስኦ አንፋር ማይ እብ ብዝሐ እግል ልስተው፣ ዲብ ወክድ ናብራ ማይ ስትየት ወራታት ሐቂቅ ናብራ ሰበት ለዐንቅፍ ህዬ እግል ልትረፍ እንደ መክረት፣ ሕማማት ዳይም ለቦም ወደዋ ለነስኦ አንፋር ለሰቱ ቅያስ ማይ እብ ሰብ ምህነት እግል ልትሓበሮም ትፋኔት። እት ደንጎባ ሻበት ነጃት ማይ እብ ብዝሐ ዲብ ሐተ መደት በደል ስትየት እበ ትትቀደረና እንደ አጽጠናሕካከ እግል ትስቴ ክምሰል ልትሐሬ፣ ብዕድ ወሱክ ላቱ ፌሸት መንፈዓት ማይ ዲብ ገሮብና እግል ልበድል ክምሰል ኢቀድር ወደሐት። ሓይሳም ሙተቀብለትና አክባር ቀበት ዐድ ዲብ ልታም ሀለ፣ እዘ ዲብ አክባር ካርጅ እግል ነትዐዴ ቱ። አምሪከ ወእስራኤል ዮም 21 ማርስ ዲብ መርከዝ ነውየት ኢራን ናታንዝ ህጁም ክምሰል ወደያ ተሐበረ። እብለ ህጁም አስክ እላ ለገብአ ልግበእ መትከዓይ ደም ክምሰል ኢጀረ፣ ወግለ ስካን ናይለ ድዋር ለልአስፍ ሓላት ክም ኢሀላ እድንያይት መራቀበት ጣቀት ነውየት በህለት IAEA ከአከደት። ሕኩመት ኢራን ዲብ መዓል ሰላም ለከድም መርከዝ ነውየት ለገብአ ህጁም፣ አሳስያይ እስባት ሕቁቅ ሙነዘመት ምጅልስ ቅራን ወሕቁቅ እድንያ ለከይድ ክምሰልቱ ሐቆለ ሸርሐት ሰቀቱ። እምበል እሊ ዴሽ ኢራን ክም በሊስለ ህጁም 4000 ኪሎ ሜትር ራይም ዲብለ ሀላ ምሒጥ ህንድ ለሀላ መርከዝ አምሪከ ወብሪጣንያ ሚሳይላት ክምሰል ሀጅማ ተሐበረ። አምሪካ ዲብ ወርሕ ጁን ናይ ሰነት 2025 ዲብ ሰለስ መርከዝ ነውየት ኢራን ህጁም ክምሰል ወዴት ልትዘከር። እሊ ተጠውራት እሊ ጀረ ለህላ ውዛረት ድፋዕ እስራኤል ምነ ትመጽእ ሳምን እንደ አንበተት ዲብ ኢራን ገብእ ለህሌት ዐመልየት ዐስከርየት ዝያድ ክምሰል ተትሰሐብብ ዲብላ ልትሐዘር ዲቡ ለህላ ወክድ ቱ። እምበል እሊ ሙርሽድ ኢራን ሙጅታባ ከማናኢ እብ መናሰበት ሰነት ሐዳስ ፋርስ ዲብላ ሓለፋያ ልእከት አምሪከ ወእስራኤል ዲብ ኢራን ለነስአያ ምስዳር ዐስከርየት ክለ ከለጥ ታ ዲብ ልብል ሸርሐያ። ለዲብ ቱርክያ ወዑማን ለጀራ ህጁም ኢራን ክምሰል ኢሻረከት ዲቡ ለሐበራ ሙጅታባ ከማናኢ፣ እስራኤል ደውለቱ ምስል ግዋሪሃ እግል ተትበእሳ ለወዴቱ ዋይዲባት ክምሰልቱ ሸክዋት ቀደመ ዲባ። እብ ጀህት ብዕደት ርኢስ ዶናልድ ትራምፕ ዲብ ማሕበራይ እትሳላት እተ አፍገረዩ ክቱብ፣ ሰብ ሽርከት ድወል አዕዳእ ሕልፍ ኔቶ ዲብላ ምስል ኢራን ገብእ ለህለ ሐርብ አምሪከ ወእስራኤል ሰበት ኢሰደያ መቃወመቱ ሸርሐ። ሰብ ሽርከት ድወል ኔቶ እግል መናፍዕተን እንደ ቤለያ፣ ለእብ ኢራን ድቡ ለህለ 20 ምእታይት ምን አጀዞት ፕትሮል እዲና ለሐልፋ እብ መጫብብ በህለት ህርሙዝ እግል ልትፈታሕ ሰዳየተን እግል ኢሊደያ እብየተን እንደ ኢከፌ፣ እብ ሰበብ እሊ ለጀራ ቃለየት ፕትሮል ሸክወት ቀድማ ሰበት ህለያ ለለአከጅል ክምሰልቱ ርኢስ ትራምፕ ሻከየን። ምስል እሊ እባ ለትጻበጥ ሕኩመት ብሪጣንያ፣ አምሪካ ወመራክዝለ ደውለት እንደ ትነፈዐት፣ ዲብ መጫብብ ህርሙዝ ለልትሐረከ መራክብ ተጃረት ህጁም ለአጀሬ ለህለ አካናት ሚሳይል ኢራን እግል ትህጀም ሳምሐት እግላ ከህሌት። ወዚር ኻርጅየት ኢራን ዐባስ ዒራቅጂ፣ እሊ ቀራር እሊ ሐያት መዋጥኒን ብሪጣንያ ዲብ ብቆት ለልአቴ ወብሪጣንያ ዲብ ሐርብ ዱቅሪ ክምሰል ሻረከት ለልትሐሰብ ክምሰል ቱ ሐቆለ ሸርሐ፣ ኢራን ስያደታ እግል ተዕቀብ ናይ ድፋዕ ሕቁቅ ክምሰል ትትነፈዕ ሐዘረ። አምሪከ እግል ድወል ኢማራት፣ ኩዌት ወእርዱን እብ ዓመት ዐውል 16.5 ቢልዮን ዶላር ጽዋር እግል ተአዝበ ዲበን ቀረረት ከህሌት። መክተብ ቅደይ ካርጅ አምሪከ እተ አፍገረዩ ሸሬሕ፣ እግል ኢማራት ናይ 8.4 ቢልዮን ዶላር፣ እግል ኩዌት ናይ 8 ቢልዮን ዶላር፣ እግል እርዱን ህዬ ናይ 70.5 ሚልዮን ዶላር ጽዋር ክምሰል ተአዘበ ዲበን አትአመረት። ለጣይራት ሐርብ መፈጅራይ፣ ቀናብል፣ ሰዋግ ለአለበን ጣይራት፣ ሚሳይላት፣ ንዛም ራዳር ወብዕድ ለከምከማ ዝበ ጽዋር መቅደረት ድፋዕለ ድወል እግል ትተረድ ለአመመ ክምሰልቱ ቱ ልትሐበር ለህላ። እሊ ቀራር እሊ ሰማሕየት ምጅልስ አምሪከ በህለት ኮንግረስ ጠለብ እንዴ ኢልትቀደም ዲቡ ዱቅሪ ለገብአ ክምሰልቱ ልትሐበር ሀላ። እሊ ዝበ ጽዋር ድወል ከልጅ ዲብ ህጁማት ኢራን በሊስ ክምሰል ለህይበ ዲቡ፣ ዲብላ ለሐዝረ ዲቡ ለህለያ ወቅት ሰበት ቱ፣ መንጠቀት ምግባይ ምፍጋር ጸሓይ ዲብ ሐርብ እግል ለአትያ ክምሰል ቀድር፣ ምስለ ቀድየት ለቀርቦ መሐልሊን ፈርሀቶም ሸርሖ ህለው። ሕኩመት ስዌስራ ዲብ ዐስከርያይ መናፍዕታ ለልውዕል 4.3 ቢልዮን ዶላር እግል ተአስብት ዲብ ምጅልስ ደውለታ ጠለብ ቀደመት። ለምስዳር ክልቀት ለህሌት ሐዳስ ሓለት ጂኦሲያሰት እግል ትጋብህ ለለቀድር መቅደረት ዐስከርየት ወሰለስ እግል ትጠውር ወተውስዕ ለአመመ ክምሰልቱ ለተሐበረ። እግል ተምዊል ሜዛንየት ስዌስራ ድፍዕየት ጀማርክ ዝቤ እብ 0.8 ምእታይት እግል ተዓብዩ ስተት በ። ሕኩመት ስዌስራ ዐስከርያይ ሜዛንየት ደውለታ እስክ ሰነት 2032 ዲብ 1 ምእታይት ምን ጅምለት ወጠንያይ እተይ እግል ትወቅል እንደ አመመት ሸቀ ክም ህሌት ተቃሪር ለሐብር። ኢመስኩበት አምን ኤውሮጳ ድወል ናይለ መንጠቀት መቅደረት ድፍዐን እግል ለአተርዳ ቀስበን ክም ህሌት ሰብ መቅደረት ዐስከርየት ሸርሖ። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። መዓምረት ጀራዲን ምዴርየት ከርከበት ጠለባት ድዋሮም እግል ለአተማም ነሻጥ ከድሞ ክምሰል ህለው ተሐበረው። ዲብ ዐድ ተከሌዛን ለዳላ መክዘን ድንሽ ወጂብ ዲብ መሕገዝ ሐረስቶት ሐል አምጽአ። ዲብ አቅሊም ግብለት ሳምን ዓዳት ወርያደት ደራሳ ገብአት። ምን አክባር ካርጅ፣ አምሪካ ወእስራኤል ዲብ መርከዝ ነውየት ኢራን ናታንዝ ህጁም ክምሰል ወደያ ተሐበረ። አምሪካ እግል ድወል ኢማራት፣ ኩዌት ወእርዱን ጽዋር እግል ተአዝበ ዲበን ቀረረት። ወዲብ አክር፣ ሕኩመት ስዌስራ ዲብ ዐስከርያይ መናፍዕታ ለልውዕል ሜዛንየት እግል ተአስብት ዲብ ምጅልስ ደውለተ ጠለብ ቀደመት። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያም ለዐልነ አክባር ዲብ እሊ ታም ሀላ ወደሐን መይዎ።